መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከክማ ልሙድ ሰልፍ ኩሉ አርእስ አክባር። መሕበር ወለድ አንሳት ኤርትርያ ግብለት ሱዳን ሳልሳይ ሙእተመር ሰርገለ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ እጅትማዕ ወደ። እት ድባርባ ዝላም መርሐተይ ዲብ እተይ እደ ክምሰል ወዴት ተሐበረ። እቅትሳድ ዐለም እግል ለሀጎገ ክምሰል ቀድር ልትሀደግ ሀላ። እስራኤል ዲብ ደማስቆ ለክፍ ሚሳይል ክምሰል ወዴት ትሸርሐ። ሕዱድ ኮሎምቢያ ወቬኔዙዌላ ማሌ ረስሚ ክምሰል ከሰተ ሰብ መዝ አትአመረው። ምን አርእስ አክባር ተፋሲል አክባር። ፈርዕ መሕበር ወጠን አዋልድ አንሳት ኤርትርያ ዲብ ጅምሁርየት ግብለት ሱዳን፣ መዳፈዐት እት መርሐለት ላዝመት እባ ትብል ስቅራት ዲብ ዮም 31 ዲሰምበር ዲብ ጁባ ሳልሳይ ሙእተመሩ ሰርገለ። ናይበት ርኢሰት ፈርዕ አሰይዳ ክብረ ተወልዴ እታ ቀደመቱ ተቅሪር ዓም፣ ዲብ ሰነት 2019 ብዝሒ አንፋር ምጅልስ 30 ክምሰል ዐለ ምናተ፣ እብ ሰበብ ገሽለት ኮሮና ወመትዐዳይ ዲብ ድወል ብዕድ ክምሰል ነቅሰያ እንዴ ሐበረ፣ እሊ ክም በዲሩ እግል ለአቅብል መትነዛም እንዴ አፍያሐያ ለለአዳምዕ ወራታት እግል ሰርግለ ክምሰልቱ ትሸርሐ። እተ መናሰበት መትነዛም ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ጃልየት ወመድረሰት ጃልየት እተ አስመዐዋ ናይ ተእይድ ከሊመት፣ መትነዛም መሕበር ወጠን አዋልድ አንሳት ወራታቱ እግል ልተረድ ክምሰል ከድሞ ገለድ በይአው። ሰፊር ኤረትርያ ዲብ ጅምሁርየት ግብለት ሱዳን አሰይድ ዮውሃንስ ተክለሚካኤል እብ ጀህቱ፣ ኤረትርያት አንሳት ዲብ ግድለ ሕርየት አድመኖት ስያደት ወበራምጃት ዐማር ለቀደመያሁ ዶር ዐቢ እንዴ ዘክረ፣ መትነዛም ሒለት ቱ እበ ትብል ስቅራት ዲብ ሰነት 2015 ለትበገሰ መትነዛም መሕበር ወጠን አዋልድ አንሳት ዲብ ግብለት ሱዳን ወድዩ ለጸንሐ ዶር እንዴ ሐመደ እግለ ደቀበቱ ለሰድ አፍጋር ቀደመ። እት ደንጎባ ሙሽተርከት እግላ ተልያ ክልኤ ሰነት ወራታተን ለመርሐ 30 አንፋር ለቡ ምጅልስ ሐዲስ እንዴ ሐረያ መስኡልየት ቀራር ሀበያሁ። ለሙእተመር አጀኒት ደረሰ ወመድረሰት ጃልየት ወፍርቀት ዓዳት ዐወት እበ ቀደመው ናይ ወጠን ወሰውረት አናሺድ ወሐልየት ጋምል ክምሰል ዐለ ለበጽሐተነ ሐብሬ አፍሀመት። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ፣ ወራታት ሰነት 2022 እንዴ ቀየመ፣ ዲብ ስታት በራምጅ ለመጽእ ወክድ ለልሀድግ እጅትማዕ ዲብ ዮም 30 ዲሰምበር ሰነት 2022 ወደ። ዲበ እዳርይን፣ መስኡሊን መጃምዕ፣ መትነዛም ሸዐብ ወመደኒን ሸቀለ ሕኩመት ለሻርከው እቱ ህድግ፣ ዲብ ሰነት 2022 እት ናይ እጅትማዕየት፣ እቅትሳድ፣ አምን፣ መትነዛም ወበራምጃት ዐማር ወመዳፍዐት ሻምለት ናይለ ሰርገለ ወራታት ተቅሪር ትቀደመ። መስኡል ሽኡን ስያሰት አሰይድ አሕመድ ጃዕፈር ወመስኡል ሽኡን ተንዚምየት አሰይድ አሕመድ ዐብደልቃድር ዲበ አደቀቦት ነዘሞት ከዋድር እብ ሐዲስ ዐቦት መሻረከት ሸዐብ ዲብ ረዘቆ ሰንዱቅ እማነት ሹሀዳ፣ ሰዳየት ወረዓዮት ዓይለት ሹሀዳ ወተእሂል ዕሉም እጅትማዕየት ወብዕድ ለልትሐመድ ሽቅል ክምሰል ትሰርገለ ሸርሐው። መስኡል ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም አሰይድ ረዘነ አዶናይ እብ ጀህቱ፣ እብ ሸዐብ ወሸቀለ ሕኩመት ወመደኒን ለሰርገለ ወራታት እብ ዓመት፣ በራምጃት ዐማር ወመዳፍዐት ሻምለት ህዬ ፍንቲት፣ እግለ መጽእ ወክድ መበገስ ክምሰልቱ እንዴ ሐበረ፣ አደቀቦት ተእሂል ከዋድር ወተረዶት መሻረከቶም ዲብ ፈዓልየት እብ ደረጀት ወጠን ለልትኤተን በራምጃት ምን አግደ በራምጃት ሰነት 2023 ክምሰልቱ አብርሀ። ሙሽተርከት ዲባ ትቀደመ ተቅሪር ሐቆለ ወደው ህድግ፣ መትነዛም አንሳት እግል ልደቀብ፣ ዶር ሸዐብ ዲብ ረዘቆ ሰንዱቅ እማነት ሹሀዳ እበ ትወቀለት እግል ለአተላሌ ወመዕያ ለለአሻርክ ወራታት ኬዋ እግል ልደቀብ ለልብል ረአይ ቀደመ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀ እተ ቀደመተ ከሊመት ከቲመ፣ ዲብ ሰነት 2022 ለሰርገለ በራምጃት እብ መጆብ ለዐለት ሓለት ወተሐድያት ሰኒ ክም ዐለ እንዴ ሐበረት፣ ዲብ ሰነት 2023 እብ አውለውያት ለልትኤተን በራምጃት ዲብ አርድየት እግል ልሸቅብ ቡ ክምሰል ወጅብ አትፋቀደት። እት ምዴርየት ድባርባ ዝላም መልሐተይ ሰበት ይዐለት ወዝላም ከረም እንዴ አደገት ሰበት አንበተት፣ ወጊድ ሰበት በጥረት ዲብ እተይ እዴ ክምሰል ወዴት፣ ዲብ ዮም 30 ዲሰምበር እተ ገብአ እጅትማዕ ተሐበረ። እብ ደረጀት ምዴርየት 19,274 ሄክታር እክል፣ 4,108 ሄክታር ቅርጡጥ፣ 250 ሄክታር ዘርእ ዜድ ምንመ ትዘረአ፣ ዲብ ቀበት 45 አምዕል ለዘልመት ዝላም ካፍየት ሰበት ኢኮን፣ ለእተይ ክመ እላ ትነሰአ ክምሰል ኢኮን ወደሐ። ክዳማት እጅትማዕየት እባ ከሴ ስካን በራምጃት ምህሮ እግል ዐባይ ክምሰል ታብዐው፣ ብና መድረሰት ወመእንብታይት ወምግባይት ደረጀት ሽከቲ፣ መድረሰት ካልኣይት ደረጀት ድባርባ፣ እብ መሻረከት መዕያ ክምሰል ሰኔት፣ መአሰሰት ተድቢር ወሰልፈት እግል 309 መዋጥን ዝያድ 3 ሚልዮን ናቅፋ ክምሰል አሳለፈት፣ ኦሮት መርከዝ ዓፍየት፣ ስስ ዕያደት ወሐተ ነቅጠት ዓፍየት ዲብ አድመኖት ዓፍየት ሙጅተማዕ ለልትሐመድ ዶር ክምሰል ቀደመያ ተሐበረ። እምበል እሊ፣ ሕኩመት እግል ሰዳየት ዓይላት ሹሀዳ ወግድዓም ዝያድ 11.2 ሚልዮን ናቅፋ ሰዳየት ክምሰል ወዴት፣ ሸቀለ ሕኩመት ለአፋገረው 133 እልፍ ናቅፋ እግል 130 ዓይላት ክምሰል ተህየበ እተ መናሰበት ሸርሐ። ሙዲር ምዴርየት ድባርባ አሰይድ ፍረወንጌል ተክለሃይማኖት እተ ቀደመያ ከሊመት፣ ሸዐብ ዲብ ሽቅየት ወአስንዮት ዐመሲ ለጸንሐቱ መርከዝ ዐዲ በዝሐንስ ወዕያደት ሽከቲ፣ ዲብ ዕሪት ዐዲ ሐርቦ ወዐዳጋ ድሕና ወሽቅየት ገበይ ወአተዮት ኸጥ ዲብ ስዕ ደገጊት ለአርአያ መሻረከት ዛይደት ሐመደ። አሰይድ ፍረወንጌል እት ደንጎበ፣ ዲብ ሰነት 2022 ለትረኤት መቅደረት እትለ ሰነት እላመ እግል ተአተላሌ አትፋቀደ። ፈረዕ ውዛረት ዓፍየት አቅሊም ግብለት በሐር ቀያሕ፣ ሕማማት ዐደዮ እብ ዓመት ኤችአይቪ ህዬ እብ ፍንቲት እግል ልትከረዕ ለለደምዕ ወራት ሰርግል ክም ሀለ ትሸርሐ። እተ ፈረዕ መስኡል አትፋዝዖት ወሐብሬ አሰይድ መሐመድ ንጉስ እግል ኤሬን እተ ሀበየ ሐብሬ፣ ዲብ ክለን መአሰሳት ዓፍየት ለሸቁ አንፋር ዶሮም ዲብ ዳፍዖት ኤችአይቪ ኤድስ እግል ለአዚዶ ምህም ሰበት ቱ፣ ተእሂል ክምሰል ልትነዘም፣ ፈሀም ሙጅተማዕ እግል ልዕበ መሓደራት ወጎማት ክምሰል ልትሀየብ፣ እተ ክምሰልሁመ ክዳማት ፈሐስ እብ ምራድ ክምሰል ገብአ ሐበረ። ዲብ መአሰሳት ዓፍየት ለልትሀየብ ክዳማት በኑ ካፊ ሰበት ኢኮን፣ ዲብ ብሩር እት ልትሐረኮ ጎማት ወምክር ክምሰል ለሀይቦ ወፍሐስ ክምሰል ልገብእ እንተ ሐበረ፣ እሊ ዲብ ዳፍዖት ለሕማም ዶር ዐቢ ክምሰል ቡ አፍሀመ። አሰይድ መሐመድ እንደ ትለ፣ ለእግል ሰብ ምህነት ዓፍየት ለልትሀየብ ተእሂል፣ ዲብ ዳፍዖት ወራቅቦት እግል ለሐመው ህዬ ዕምር ለወስክ ደዋ ወመርዐየት እም ወጅነ እቱ ለረከዘ ክምሰልቱ አትአመረ። መስኡል ፈረዕ ውዛረት ዓፍየት ዲብ አቅሊም አሰይድ መሐመድ አንዋር እብ ጀህቱ፣ እግል አንፋር ለሳድፍ መሻክል ህግየ ምነ እት ሽቅል ለሳድፍ መሻክል ሰበት ለዐቤ ሐል እግል ልትረከብ እሉ ጅህድ እግል ልግበእ ትፋነ። እት ደንጎበ፣ ሙዲር ዓም ቅስም ክዳማት እጅትማዕየት አሰይድ ሕመድ ዐሊ ምሴሮ፣ ፈዓልየትለ ፋግር ለህለ በርናምጅ እግል አንፋር ለልትሀየብ ተእሂል አተላላይ እግል ለህለ እግሉ እንደ አትፋቀደ፣ መጥመጠሩ ለልትቀረእ ክቱብ እግል ልዳሌ እግሎም አትፋቀደ። ሓይሳም ሙተቅብለትነ መታብዐትኩም ዲብ ነሐምድ፣ አዜመ ዲብ አክባር ካርጅ እግል ንትዐዴ ቱ። ዲብ እቅትሳድ ዐለም ለሀላ አክባር። እቅትሳድ ዐለም ምን ናይ ሰነት 2022 እበ እኬት ገበይ እግል ለሀጎገ ክምሰል ቀድር እድንያይ ሰንዱቅ ማል ዮም 2 ጀንዋሪ ዲብ አፍገረዩ ተቅሪር ሐበረ። እብ አሳስ ሐብሬ ናይለ ሰንዱቅ እብ ወግም ኦሮት መሰለስ ምን እቅትሳድ ዐለም ዲብ ደረጀት ሕውና እግል ልትከረ ክምሰል ቀድር ወግም ህላ። እት ሰነት 2023 እቅትሳድ አምሪካ፣ እትሓድ አውሮጳ ወቻይና ዝያድ እዴ እግል ትግበእ እቱ ክምሰል ቀድር እድንያይ ሰንዱቅ ማል ሻርሕ ህላ። ለሰንዱቅ እብ ተውሳክ፣ እትለ ሰነት እላ ለባጽሐ አንፋር ድወል እትሓድ አውሮጳ ዲብ ደረጀት ድህርት እግል ልትከረያ ክምሰል ቀድራ ሕቡር ህላ። መሻክል ሱርያ ምንላ ለትኬለማ ለህለያ ድወል እተ ለትትሐመ እስራኤል፣ ዲብ መከረይ ጠያራት መዲነት ደማስቆ ለክፍ ሚሳይል ክምሰል ወዴት ሸርሐ። እብሊ ዮም 2 ጀንዋሪ ለገብአ ህጁም ብዝሓም አንፋር ዴሽ ሱርያ ክምሰል ቀተለው ልትሸረሕ ዲብ ሀላ፣ ደማር ክምሰል ጀሬት ተአመረ። እምበል እሊ፣ እብ ሰበብለ ህጁም ወራታት እድንያይ መከረይ ጠያራት ናይለ መዲነት ክምሰል በጥረ ሰብ ሰልጠት ሶርያ ሐበረው። ሕኩመት ሶርያ ለህጁም እንደ ሰቀቱ፣ እስራኤል ዐውሉ እግል ትድፋዕ ክምሰልቱ ሕዝርት ህሌት። እስራኤል ዲብ አህዳፍ መዲነት ደማስቅ ወብዕድ ድዋራት ሶርያ እበ ትወድዩ ህጁማት ዲብ አዳም ወማል ከሳር ክምሰል ጀሬ ተቃሪር ለአፍህም። እብ ሰበብ ኢመፋሀመት ዲፕሎማስየት ብዙሕ ስኒን ድቡእ ለዐለ ሕዱድ ኮሎምብያ ወቬኔዙዌላ፣ ማሌ ሄለል ጃንዋሪ ረስሚ ክምሰል ከሰተ፣ ሰብ መዝ ክልኤ ለደውለት አትአመረው። ክልኤ ለደውለት ፍንጌሀን ለዐለ ኢመፋሀማት ዲፕሎማስየት እግል ልባልሓ፣ ዲበ ሐልፈት ሰነት ሐቆለ ፈርማያሀ እትፋቅየት፣ ሕዱደን እግል ሐረካት ሸዐብ ወመካይን እግል ልክሰታ ክምሰልተን ለሐብራ ጻንሐት ተን። መትከሰት ለሕዱድ ባጥር ለዐለ ወራታት ተጃረት እብ ሐዲስ እግል ልእንብት አርደት ለለጠፍሕ ክምሰልቱ ትሸርሐ። ኮሎምብያ ወቬኔዙዌላ ለምን ወአስክ አርደን ገብእ ሐረካት እግል ትትአከድ ቅዋት አምን ሕበር ክምሰል አሰሰያ ልትሐበር ሀላ። ፍንጌ ክልኤ ለደውለት ክሉቅ ለጸንሐ ኢመፋሀማት እደ ካርጅ ክምሰል ዐለት እቱ ተቃሪር ለአፍህም። ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። መሕበር አዋልድ አንሳት ኤረትርያ ግብለት ሱዳን ሳልሳይ ሙእተመሩ ሰርገለ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ እጅትማዕ ወደ። እብ ድባርዋ፣ ዝላም መልሐተይ ዲብ እተይ እደ ክምሰል ወዴት ተሐበረ። እቅትሳድ ዐለም እግል ለሀጎገ ክምሰል ቀድርመ ልትሀደግ ሀላ። እስራኤል ዲብ ደማስቆ ለክፍት ሚሳይል ክምሰል ወዴት ሸርሐ። ሕዱድ ኮሎምብያ ወቬኔዙዌላ ማለ ረስሚ ክምሰል ከሰታ ሰብ መዝ አትአመረው። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ።